สวัสดีครับดา สวัสดีครับเพชรน้ำโขง ສະບາຍດີ. ก่อนอื่นพวกเราต้องขอแสดງຄວາມຍິນດີກັບໄຊຊະນະຂອງຄຸນດ້ວຍ. ໂດຍ ຂອບໃຈຫຼາຍໆ. ໂອເຄຄັບ ຊ່ວຍບອກຄວາມຮູ້ສຶກໜ່ອຍຄັບວ່າ ໄຟນີ້ຊະນະອອກມາແລ້ວຮູ້ສຶກຍັງໄງບ້າງ? ເລີ່ມຈາກເພັດນ້ຳໂຂງກັນເລີຍກໍໄດ້ຄັບ. ກ່ອນອື່ນເລີຍກໍຂໍຂອບໃຈທາງຄ້າຍ PK ເພິ່ນ ແລ້ວກະອ້າຍວັນສະນ້ອຍນຳ ທີ່ມື້ນີ້ໄດ້ຊົກກັບຄ້າຍເພິ່ນ ຖືວ່າເປັນກຽດຫຼາຍ ແລ້ວກະຊິໄດ້ຄວາມຮູ້ກັບອ້າຍເພິ່ນຫຼາຍ. ກະເພັດນ້ຳໂຂງເອງກໍຂໍຂອບໃຈຫັ້ນແຫຼະ ໂດຍ ແລ້ວກະຕໍ່ມາກໍຂໍຂອບໃຈແຟນມວຍທຸກຄົນທີ່ມາເຊຍເພັດນ້ຳໂຂງເຖິງສະໜາມມື້ນີ້ ແລ້ວກະຖ້າເຊຍທາງບ້ານນຳ. ກະມື້ນີ້ກະເກັບໄຊຊະນະໄດ້ອີກໄຟໜຶ່ງ ກະຖືວ່າໄຟນີ້ບໍ່ເຮັດໃຫ້ຜິດຫວັງ ໂດຍ ກໍຂໍຂອບໃຈຫຼາຍໆ. ດາລະຄັບ? ໂອ້ ສຳລັບເຮົານີ້ ເຮົາຮູ້ສຶກຕື່ນເຕັ້ນແຮງ. ໄຟນີ້ເປັນໄຟທີ່ຕື່ນເຕັ້ນເກືອບວ່າທີ່ສຸດເລີຍ ເພາະວ່າ ຄືວ່າຫັ້ນແຫຼະ ເຮົາເປັນມວຍລອງເນາະ ຄືຫຼາຍໆຄົນເວົ້າ ບາງຄົນເວົ້າເລີຍດ້ວຍຊ້ຳວ່າບໍ່ມີທາງຊະນະຊີ້ນະ. ສຳລັບເຮົາແລ້ວ ເຮົາກໍບອກກັບໂຕນ້ອງວ່າ ມື້ນີ້ເຮົາບໍ່ມີຫຍັງຈະເສຍເລີຍ ມີແຕ່ຊະນະກັບໄດ້ຄວາມຮູ້ເທົ່ານັ້ນ. ລະມື້ນີ້ກະໄດ້ມາທັງສອງເລີຍ ກະຄືເພັດນ້ຳໂຂງວ່າແຫຼະ ຂອບໃຈເສຍແຂກ ຂອບໃຈເສຍປອງຫຼາຍໆເດີ ທີ່ມອບໂອກາດນີ້ໃຫ້ກັບພວກເຮົາ ຂອບໃຈຫຼາຍໆເຈົ້າ. ໂອເຄ ຖ້າงั้ນເຮົາຂໍຖາມເຖິງເລື່ອງເກມການແຂ່ງຂັນໜ່ອຍນະຮະ. ໃນຍົກແລກ ຖາມເພັດນ້ຳໂຂງນະຮະ ໃນຍົກແລກເປັນໄງຄັບ ປະເມີນດູແລ້ວເປັນໄງບ້າງ? ເຮົາບໍ ຍົກແລກກະ ເຮົາກັບທີມງານກະໄດ້ບອກກັນໄວ້ວ່າໃຫ້ເບິ່ງຈັງຫວະກ່ອນ ເພາະວ່າຍົກໜຶ່ງເຮົາຄິດວ່າຕ່າງຄົນຕ່າງຍັງແຮງຢູ່ ກະເລີຍແບບຍັງບໍ່ກ້າປະທະກັບອ້າຍເພິ່ນປານໃດ. ຄິດວ່າຍົກແລກທຳໄດ້ດີໄໝຄັບດາ? ເຮົາຄວນຊະນະໄໝ? ຖ້າມອງໃນມຸມດາຄັບ. ສຳລັບນ້ອງລະແມ່ນຊະນະເຈົ້າ. ນ້ອງເຫັນວ່າເພັດນ້ຳໂຂງກະຖືວ່າເຮັດໄດ້ດີ. ຄິດວ່າວັນໄຊນ້ອຍຈະອອກອາວຸດຫຼາຍກວ່ານີ້ ແຕ່ກະເບິ່ງຮູ້ເລີຍວ່າລາວກະມາເບິ່ງຄືກັນ ລາວກະມາເບິ່ງໃນຍົກທີໜຶ່ງ ມາເບິ່ງວ່າອາວຸດເຮົາມີອີ່ຫຍັງຄືກັນ ກະເລີຍເພັດນ້ຳໂຂງກະເຮັດໄດ້ດີ ກະຖືວ່າເຊື່ອມໃຈກັນໃຫ້ອອກອາວຸດໃຫ້ມັນໄດ້ຊະນະຍົກທີໜຶ່ງໄປ. ໂດຍ ກໍໝັ້ນໃຈວ່າຍົກແລກໜ້າຈະເປັນຂອງເຮົາເນາະ. ໂດຍ ໝັ້ນໃຈວ່າຍົກໜຶ່ງແມ່ນຂອງເຮົາເຈົ້າ. ແຕ່ຍົກສອງນະ ຍົກສອງເທົ່າທີ່ເຮົາເຫັນ ເໝືອນແບບເປັນເຫດການທີ່ວິກິດເອົາມາກໆເລີຍນະ ສຳລັບຕົວເພັດນ້ຳໂຂງ ຊ່ວຍເລົ່າຈັງຫວະນັ້ນ ນາທີນັ້ນໜ່ອຍຄັບ ເປັນຍັງໄງຄັບ? ມັນຮູ້ສຶກຍັງໄງບ້າງ ຕອນທີ່ໂດນ ເອົາ ພູດງ່າຍໆ ຖະຫຼົ່ມອະ ເຂົາຖະຫຼົ່ມເຮົາເລີຍອະ. ຄືຖືກຕອນຍົກສອງຖືກນີ້ ເຮົາຄິດວ່າແມ່ນອ້າຍເພິ່ນເດີນອັດເລີຍແຫຼະ ຍົກສອງນະ. ແລ້ວກໍ ໂອ້ ທັງແຮງທັງໜັກ ໄວພ້ອມ ຄົບຊຸດເລີຍ. ກໍໄດ້ມີແຕ່ເກັບ ອົດເອົາ ເກັບສ່ຳໃດກໍອົດເອົາ. ກໍຄືເວົ້າແຫຼະວ່າໄຟນີ້ຕາຍເປັນຕາຍ ຄືເພັດນ້ຳໂຂງເວົ້າ ສູ້ແຮງ ຕາຍເປັນຕາຍ. ມັນມີບາງຊ່ວງບາງຈັງຫວະໄໝຄັບ ວ່າເຮົາເຖິງຂະໜາດແບບເໝືອນຈະຍອມຖິ້ມຕົວເພື່ອຈະພັກກ່ອນ ມີໄໝ? ມີໄໝ? ມີບາງຊ່ວງໄໝ? ເພັດນ້ຳໂຂງບໍ່ມີ. ໄມ່ມີນະ. ບໍ່ມີ ເຖິງຊິເຈັບ ອອກອາການ ອອກອາການ. ເຖິງຊິເຈັບສ່ຳໃດ ຊິອັນນັ້ນສ່ຳໃດ ກໍບໍ່ມີຄຳວ່າໃຈຊິຖອດ. ອັນນີ້ຕ້ອງຖາມທາງດາຄັບ ສະຖານະການມັນຄ່ອນຂ້າງຈະ ເອົາຈິງນະ ໂຄດວິກິດເລີຍອະ ໂຄດວິກິດເລີຍ. ຄຸນບອກກັບນ້ອງຄຸນຍັງໄງ? ຕອນເຂົ້າຍົກທີສອງ ກ່ອນເຂົ້າຍົກທີສອງ ສິ່ງທີ່ເຮົາບອກກໍຄື ຍົກນີ້ ທາງທີມງານກໍບອກຄືກັນວ່າ ຍົກນີ້ຫັ້ນນະ ເຂົາເຈົ້າຕ້ອງເດີນ ເຂົາຕ້ອງເດີນອັດຢ່າງດຽວເລີຍ ແລ້ວເຂົາຕ້ອງມາຈີ້ມທ້ອງ ແນ່ນອນ ເຂົາຕ້ອງມາຈີ້ມທ້ອງ. ກໍເລີຍບອກໃຫ້ຕັ້ງສອກໄວ້ດີໆ ໃຫ້ຕັ້ງສອກຕົວເອງໄວ້ດີໆ ແລ້ວຄືອອກກັນເຕະຫຼາຍໆ. ກໍບອກເພິ່ນແນວນີ້ ຊຶ່ງກໍໜ້າຈະເຫັນບາດແຕກຍົກສອງແມ່ນບໍ່? ສາມ. ຍົກສາມ. ຍົກສາມ. ສາມ ແຕກຍົກສາມ. ອໍ ໂອເຄ ຫັ້ນແຫຼະ. ແຕ່ວ່າຄືໃນຍົກທີສອງຫັ້ນນະ ກໍຖືວ່າຕົກໃຈຫຼາຍວ່າເຂົາຍ່າງມາໄວຂະໜາດນັ້ນນະ. ຊຶ່ງຕາມແຜນຂອງເຮົາແລ້ວຫັ້ນນະ ຄິດວ່າເຂົາເຈົ້າຕ້ອງຍ່າງໄວແບບນັ້ນຕັ້ງແຕ່ຍົກທີໜຶ່ງ. ໂດຍ ຖືວ່າພາຍໃນຊ່ວງເຄິ່ງຍົກທີສອງນີ້ ຄິດຫຍັງບໍ່ອອກ ເວົ້າຄວາມຊື່ເລີຍວ່າເຮົາຄິດຫຍັງບໍ່ອອກເລີຍໃນຕອນນັ້ນ. ແຕ່ເຊື່ອໃຈ ຕ້ອງໃຫ້ເຄຣດິດໂຕເພັດນ້ຳໂຂງເນາະ ເພາະວ່າເຊື່ອໃຈລາວວ່າຈັ່ງໃດລາວກໍຕ້ອງບໍ່ນອນ. ໃນຕອນນັ້ນກໍຕັ້ງສະຕິຢ່າງໃຫຍ່ເລີຍແຫຼະ ຕັ້ງສະຕິວ່າຕ້ອງເຮັດຈັ່ງໃດ ເພັດນ້ຳໂຂງຕ້ອງເຮັດຈັ່ງໃດ. ໂດຍ ຊຶ່ງຕາມເຮົາເຫັນແລ້ວນະ ສຸດທ້າຍກໍຕ້ອງເປັນຂອງເພັດນ້ຳໂຂງຄືເກົ່າ ເພາະວ່າທາງວັນໄຊນ້ອຍເຫັນຄືເພິ່ນເລີ່ມເບິດ ເພາະເພິ່ນຕີເພັດນ້ຳໂຂງ ແມ່ນຢູ່ວ່າເພັດນ້ຳໂຂງມີອາການເລັກໆນ້ອຍໆ ແຕ່ວ່າໃຫ້ຍຸບໄປເລີຍບໍ່ຫັ້ນ ເພັດນ້ຳໂຂງ ດາລິກາເຫັນວ່າບໍ່ຍຸບໄປເລີຍຫັ້ນນະເຈົ້າ. ພູດງ່າຍໆ ຄືໃນມຸມມອງຂອງດາມອງວ່າ ໂອເຄ ແມ້ວ່າ ທາງດ້ານຂອງວັນໄຊນ້ອຍຈະທຳໄດ້ກໍຈິງ ແຕ່ກໍດູເໝືອນວ່າເຂົາໃຊ້ແຮງກັບຍົກນີ້ໄປເຍອະພໍສົມຄວນ. ໂດຍ ແມ່ນແລ້ວເຈົ້າ ແມ່ນແລ້ວ. ເພາະວ່າຖ້າເກີດ ທີ່ຈິງເນາະ ຖ້າເກີດວ່າເຮົາໃຊ້ແຮງຫຼາຍຈັ່ງຊີ້ ຕັ້ງແຕ່ຍົກທີ 1 ຄືຕາມທີ່ເຮົາວາງແຜນກັນມາໄວ້ຫັ້ນນະ ຍົກ 2 ຍົກ 3 ຄືເປັນຂອງເຮົາເລີຍ. ໂດຍ ແຕ່ວ່າບາດນີ້ມັນບໍ່ເປັນໄປຕາມນັ້ນເນາະ ແຕ່ຍົກ 3 ຫັ້ນ ຢາກບໍ່ຢາກເຮົາຕ້ອງເບິດ. ໂດຍ ໂອເຄ ໃນຍົກທີ 3 ເອົາຈິງໆນະ ເອົາຈິງໆນະ ຕົ້ນໆເຂົາກໍຍັງດູເໝືອນແຮງມາກ. ໂດຍ ດູເໝືອນແຮງມາກ ໄລ່ບົດໄລ່ບຽດ ແຕ່ມີເໝືອນຈະ ອັນນີ້ໃນຄວາມຮູ້ສຶກຜົມນະ ໜ້າຈະເປັນຈຸດພລິກຜັນອະໄລບາງຢ່າງ ອັນນີ້ກໍຄືເປັນຈັງຫວະທີ່ເຂົາແຕກດ້ວຍ ແລ້ວກໍເຂົາອາດຈະໂດນໝັດແລ້ວມີອາການນິດໆອະ ຕົງຈຸດນີ້ເປັນຍັງໄງຄັບ? ຊ່ວຍເລົ່າໜ່ອຍຄັບວ່າ ໝັ້ນໃຈໄໝວ່າມັນຈະທຳໃຫ້ເຮົາຊະນະໄດ້? ແມ່ນ ຕອນເຫັນລາວແຕກນັ້ນ ກະຍັງມີພະລັງຂຶ້ນອີກ. ໂດຍ ແບບພະຍາຍາມເດີນໃຫ້ໄດ້ ເດີນໃຫ້ໄດ້ ແລ້ວກະມີຊ່ວງອ້າຍເພິ່ນຖືກໝັດນຳ ກະເຫັນອອກອາການໜ້ອຍໜຶ່ງ ເພັດນ້ຳໂຂງກະພະຍາຍາມອອກ ອອກ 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 ກະຄິດໝັ້ນໃຈແຫຼະ ເບິດຍົກເລີຍ. ເຂົາແຕກຫຼັງຈາກທີ່ເຮົາໂດນໝັດ ເຮົາມີອາການ ຫຼືວ່າເຂົາແຕກກ່ອນຄັບ? ເຮົາຖືກໝັດມີອາການກ່ອນ. ອາການເຂົາເປັນໄງຄັບ? ພໍທີ່ຈະບອກໄດ້ໄໝຄັບວ່າເຂົາເປັນໄງ? ສະດຸ້ງ ຫຼືມີສີໜ້າຍັງໄງ? ບໍ່ມີສະດຸ້ງ. ເຊີຍໆ ໜ້າດຽວ ເຊີຍໆເລີຍ ອ້າຍເພິ່ນເຊີຍໆເລີຍ ແຕກກໍເຊີຍໆ. ຍົກ 3 ນີ້ທີ່ຈິງມັນຄົນລະຄຶ່ງຍົກນະເນີ່ຍ. ຍົກ 3 ຄຶ່ງຍົກແລກນີ້ເຮົາດູເປັນລອງ ແລ້ວກໍຕອນຫຼັງເຮົາມາໄດ້ແຕກ ຄິດວ່າເປັນຈຸດພລິກຜັນໄໝ? ໂດຍ ກະມີສ່ວນໜຶ່ງທີ່ວ່າເປັນຈຸດປ່ຽນທີ່ເຮັດໃຫ້ອ້າຍເພິ່ນແຕກ ກະສ່ວນໜຶ່ງ. ໂດຍ ແມ່ນ ຖືວ່າການແຕກນີ້ກໍເປັນ ຄືເພັດນ້ຳໂຂງເພິ່ນເວົ້າເນາະ ວ່າເປັນສ່ວນໜຶ່ງສຳລັບໄຊຊະນະໃນຄັ້ງນີ້ ແລະ ອີກຢ່າງໜຶ່ງທີ່ເພັດນ້ຳໂຂງເຮັດໄດ້ດີໃນຍົກ 3 ກໍຄືເພັດນ້ຳໂຂງເປັນຝ່າຍເດີນ ແລ້ວກໍເປັນຝ່າຍພະຍາຍາມອອກອາວຸດໄດ້ຫຼາຍກວ່າ. ໂດຍ ບວກກັບຄືເຮົາວ່າຫັ້ນແຫຼະ ເພັດນ້ຳໂຂງລາວເຕະໄດ້ ບາດນີ້ສັງເກດເບິ່ງແຂນຊ້າຍຂອງນ້ອງວັນໄຊນ້ອຍຫັ້ນນະ ເຫັນວ່າມັນໄຂ່ມັນແດງແລ້ວ ອາວຸດເພິ່ນກໍໜ້າຈະເບົາລົງຍ້ອນໂຕນັ້ນເຈົ້າ. ຄັບ ພໍຊົກຄົບສາມຍົກແລ້ວ ເຮົາໝັ້ນໃຈໄໝຄັບວ່າເຮົາຈະຊະນະ? ເລີ່ມຈາກເພັດນ້ຳໂຂງໄປເລີຍຄັບ. ຊົກຄົບສາມຍົກແລ້ວ ໂດຍແມ່ນເພັດນ້ຳໂຂງເອງກໍໝັ້ນໃຈ ໝັ້ນໃຈໂດຍ ຄົບສາມຍົກວ່າໝັ້ນໃຈວ່າຊິຊະນະໄດ້. ໝັ້ນໃຈເພາະວ່າລູກທີ່ວ່າຕອນຄຶ່ງທ້າຍແບບທີ່ເຮົາເໝືອນໄດ້ອາການນະ ໄດ້ແຕກນະ ໝັ້ນໃຈຕົງນີ້ດ້ວຍນະ. ແມ່ນ ໝັ້ນໃຈຕອນທ້າຍໆນີ້ແຫຼະ ຕອນທີ່ວ່ານຳອ້າຍເພິ່ນມີອາການໜ້ອຍໜຶ່ງ ແລ້ວກໍເຮົາລວມໝັດໜ້ອຍໜຶ່ງ ໂດຍ ໝັ້ນໃຈຕົວນີ້. ໂດຍ ຄືກັນ ໂດຍ ຄືກັນເລີຍ ໝັ້ນໃຈຈາກປະມານ 70-80 ເປີເຊັນ ມາເປັນ 100 ເປີເຊັນ ກໍຕອນແຕກຫັ້ນແຫຼະເຈົ້າ. ໂດຍ ຕອນໄດ້ແຕກ. ໂອເຄ ເຂົາບອກວ່າເຂົາຕ່ອຍຍົກ 3 ເໝືອນຍົກ 1 ຍົກ 2 ແລ້ວບອກຕ້ອງໄດ້ໂບນັສແລ້ວ. ໂດຍ ແມ່ນ ຄັນເພິ່ນຕ່ອຍຍົກ ຄັນນ້ອງວັນໄຊນ້ອຍຕ່ອຍຍົກ 2 ໃນຍົກ 1 ຫັ້ນນະ ແມ່ນວ່າໜ້າຈະໄດ້ໂບນັສແລ້ວ. ໂອເຄ ຫຼັງຈາກທີ່ປະກາດຜູ້ຊະນະ ຊູມືເສັດແລ້ວຄັບ ເປັນໄງຄັບ? ເຮົາຕ້ອງດີໃຈຢູ່ແລ້ວ ມີອະໄລນອກເໜືອຈາກນີ້ໄໝຄັບ? ນອກຈາກຄວາມດີໃຈແລ້ວ. ໂລ່ງໃຈ ສຳເລັດໄປອີກງານ. ໂດຍ ຄືອາຈານທີ່ວ່າເປັນທີ່ປຶກສາຂອງເຮົາໃນຕອນນີ້ ຊ່ອຍດາລິກາຫຼາຍ ເພາະວ່າດາລິກາຮູ້ສຶກວ່າເປັນຄືຄົນເປັນແພນິກນີ້ແຫຼະ ແບບຄຶດຫຼາຍ ນອນບໍ່ຫຼັບ. ແຕ່ອາຈານຂອງເຮົາກໍບອກໄປເລີຍວ່າ ວຽກຂອງດາລິການີ້ນະ ຈົບໄປແລ້ວ ຈົບຕັ້ງແຕ່ມື້ທີ່ເພັດນ້ຳໂຂງຊັ່ງນ້ຳໜັກໄດ້ແລ້ວບຸນແລ້ວ. ບາດນີ້ຂຶ້ນເວທີຄືໜ້າທີ່ຂອງເພັດນ້ຳໂຂງ ເຮົາເຮັດໜ້າທີ່ຂອງເຮົາໄດ້ສຸດທີ່ສຸດແລ້ວ ບໍ່ຕ້ອງພະຍາຍາມໄປຄຶດຫຍັງຫຼາຍ. ແລ້ວກໍຄືເຮົາວ່າຫັ້ນແຫຼະ ຫຼັງຈາກທີ່ເພິ່ນຊູມືໃຫ້ເພັດນ້ຳໂຂງແລ້ວ ນອກຈາກດີໃຈກໍຄືໂລ່ງໃຈ. ໂດຍ ຖືວ່າສຳເລັດ 100 ເປີເຊັນເລີຍບາດນີ້. ນີ້ຄືປົກກະຕິຈະມີຄົນຖາມວ່າ ໄຟท์นี้จะได้กี่คะแนນ 10 ให้เท่าไหร่? ເອົາໃຫ້ 7 ຄືເກົ່າ. 7 ບໍ່ຄຽດຕິ? ບໍ່. ໃຫ້ 7 ຍ້ອນວ່າລູກທີ່ຊ້ອມມາ ຄືບໍ່ເຫັນ. ໂດຍ ທີ່ຊ້ອມມາໄມ່ໄດ້ອອກ. ໂດຍ ແມ່ນ ທີ່ຊ້ອມມາຄືບໍ່ມີເລີຍ. ມື້ນີ້ທີ່ຢູ່ໄດ້ກໍຄືຫົວໃຈ. ຊຶ່ງອັນນີ້ໃຫ້ເຄຣດິດເພິ່ນ ເຫດຜົນທີ່ເພິ່ນໄດ້ 70 ບໍ່ແມ່ນຍ້ອນໄຊຊະນະ ເຫດຜົນທີ່ເພິ່ນໄດ້ 70 ຍ້ອນຫົວໃຈຂອງເພິ່ນ. ໂດຍ ດາຄັບ ແຜນຈາກນີ້ຢ່າງໄລຄັບ? ຕ້ອງໄດ້ກັບໄປວາງແຜນກັບທີມງານອີກບາດໜຶ່ງ. ແຕ່ດາລິກາກໍຢາກຂໍຊົກ ຈະເລີ່ມຄ່ອຍໆເພີ່ມນ້ຳໜັກຂອງເພັດນ້ຳໂຂງຂຶ້ນມາ. ຄືໄຟນີ້ເພັດນ້ຳໂຂງໄດ້ຊົກ 121 ປົກກະຕິຊົກ 122 ໄຟນີ້ຊົກ 121 ໄຟຕໍ່ໄປອາດຈະຊົກ 122 ຫຼື 123 ເພື່ອຊິຄ່ອຍໆເພີ່ມນ້ຳໜັກຂຶ້ນມາ ເພື່ອກຽມໂຕເຊັນສັນຍາຊົກໃນວັນແຊມປຽນຊິບໃນນ້ຳໜັກ 125. ອໍ ຕັ້ງໃຈ 125 ໃຊ່ໄໝຄັບ? ໂດຍ ຈະພະຍາຍາມຂະຫຍັບ ໂດຍ ແມ່ນແລ້ວເຈົ້າ. ຢ່າງວັນເນີ້ຍຮະ ຊະນະມາຮຽບຮ້ອຍແລ້ວ ກັບໄປນີ້ ດາກັບເພັດນ້ຳໂຂງ ຄິດວ່າມັນມີການບ້ານຫຼັກໆຄືອະໄລຄັບ? ຫຼັກໆເລີຍກໍຄືແຮງເພິ່ນ ຮູ້ສຶກວ່າແຮງລະເບີດຂອງເພິ່ນນີ້ຈະເບິດ ຄືເບິດບໍ່? ທ້າຍຍົກສາມນີ້ ເບິດບໍ່? ໂອເຄ ຕ້ອງຕອບແລ້ວ ຕ້ອງຕອບແລ້ວ ເບິດໄໝ? ມັນອອກອາການນະ ມີຈັງຫວະອອກອາການ. ໂດຍ ກໍແຮງເຮົາກໍມີຂຶ້ນມີລົງ. ມີຂຶ້ນມີລົງ ສະແດງວ່າຊ້ອມມາດີນະ ຟື້ນເລັວ. ມີຂຶ້ນມີລົງຢູ່. ແລ້ວກໍຢາກໃຫ້ເພິ່ນມີລູກທີ່ແບບວ່າອອກແຮງລະເບີດໄດ້ຫຼາຍກວ່ານີ້ ອອກເປັນຊຸດ. ອໍ ອອກເປັນຊຸດ. ໂດຍ ຮູ້ຈັກຜ່ອນສັ້ນຜ່ອນຍາວໄດ້ໄວກວ່ານີ້. ໂດຍ ເພາະວ່າເພິ່ນຈະສາມາດແບບແຮງລະເບີດເພິ່ນໄດ້ ແລ້ວເພິ່ນກໍພັກໄປດົນໂພດ ແລ້ວກໍກັບມາແຮງລະເບີດ ຮູ້ສຶກວ່າມັນ ຊ່ວງເວລາຕົວນັ້ນມັນດົນໂພດ ອາດຈະເຮັດໃຫ້ມັນສັ້ນລົງ ເພື່ອທີ່ຈະສາມາດອອກອາວຸດເປັນຊຸດໄດ້ຫຼາຍຂຶ້ນ. ໂດຍ ຄືແຮງລະເບີດຄວນຈະຕໍ່ເນື່ອງມາກກວ່ານີ້. ໂດຍ ອັນນີ້ຄືແຜນ. ແຕ່ຮູ້ສຶກວ່າເຂົາເຕະໄດ້ດີມາກນະ ວັນນີ້ເຕະໄດ້ໜັກມາກ ອັນນີ້ເຄັດລັບ ຫຼືວ່າມາຈາກໄຫນຄັບ? ພໍຈະເລົ່າໃຫ້ເຮົາຟັງໄດ້ໄໝ? ຊຸບເປີເລັກ. ໂອເຄ ເຮົາເປັນ FC ຂອງຊຸບເປີເລັກ. ໂດຍ ແມ່ນແລ້ວ. ກໍພະຍາຍາມຈະເຕະໃຫ້ໜັກແບບນັ້ນນະຄັບ. ໂອເຄຄັບ ດາ ຮູ້ສຶກວ່າ ພໍເຮົາລົງຂ່າວນະຮະ ດາ ມວຍຂອງດາກໍຄືເພັດນ້ຳໂຂງເນີ້ຍ ເຈີກັບທາງດ້ານວັນໄຊນ້ອຍ ໃນໂລກໂຊຊຽນນະ ຄົນໄທນະ ເໝືອນຈະພະຍາຍາມຈະສະແດງຄວາມເຫັນວ່າ ເອີຍ ເຂົາຄ່ອນຂ້າງທີ່ຈະຊົ່ງໃຈອະ ຄືໜັກໃຈມາກ ໄມ່ຮູ້ຈະເຊຍໃຄອະ ຄືເໝືອນ ເອົາຈິງ ຄວາມຮູ້ສຶກຂອງຄົນໄທຫຼາຍໆຄົນກໍຍອມຮັບເພັດນ້ຳໂຂງເປັນນັກກິລານັກສູ້ຄົນໜຶ່ງ. ໂດຍ ໂອເຄ ສຸດທ້າຍຄັບ ດາ ຫຼື ດາຊ່ວຍພູດອະໄລເຖິງແຟນໆມວຍໜ່ອຍຄັບ. ເລີ່ມຈາກເພັດນ້ຳໂຂງກ່ອນ ໂທດທີ ເພັດນ້ຳໂຂງກ່ອນຄັບ. ສຳລັບໄຟນີ້ກໍໄດ້ມາເຈີອ້າຍວັນໄຊນ້ອຍ ກໍແມ່ນຢູ່ວ່າມັນເຊຍຍາກ ເພາະວ່າກໍຫຼາຍຄົນກໍມັກທັງສອງແດ່ ເພາະວ່າເຮົາກໍໄດ້ມາເດີນສາຍນີ້ນຳກັນເດ້ ມາເດີນສາຍມວຍ ມັນກໍຫຼີກລ່ຽງບໍ່ໄດ້ ເພາະວ່າມັນຕ້ອງໄດ້ຊົກກັນ ກໍມັກໃຜກໍໃຫ້ເຊຍຜູ້ນັ້ນ ມັກໃຜ ເບິ່ງໃຜກໍເຊຍຜູ້ນັ້ນ. ສຳລັບເຊຍເພັດນ້ຳໂຂງ ເພັດນ້ຳໂຂງກໍຂອບໃຈສຳລັບທີ່ເຊຍມື້ນີ້. ດາຄັບ. ໂດຍ ສຳລັບເຮົາແລ້ວ ທາງພໍ່ແມ່ພີ່ນ້ອງທາງອອນລາຍ ແລ້ວກະຊ່ວງນີ້ສ່ວນຫຼາຍເຫັນຄົນໄທຄອມເມັນຫຼາຍເນາະ ຢາກຂອບໃຈຫຼາຍໆອີ່ຫຼີ ທີ່ສະແດງຄວາມຄິດເຫັນທີ່ມັນມີສ້າງສັນ. ຫຼາຍໆຄົນຊ່ວງນີ້ຖືວ່າສະແດງຄວາມຄິດເຫັນໄດ້ສ້າງສັນຫຼາຍ ແລ້ວກະສິ່ງທີ່ດາລິກາເຫັນບໍ່ແມ່ນວ່າເຂົາເຈົ້າບໍ່ຮັກເພັດນ້ຳໂຂງ ດາລິກາເຫັນເຂົາເຈົ້າຮັກເພັດນ້ຳໂຂງ ບາງຄົນເຊຍວັນໄຊນ້ອຍ ແຕ່ກໍຍັງໃຫ້ກຳລັງໃຈເພັດນ້ຳໂຂງ ຍ້ອນເຮົາຂ້າມນ້ຳຂ້າມໂຂງ ຂ້າມພູຂ້າມຜາມາຫຼາຍແຮງ. ໂດຍ ລາງເທື່ອເຂົາເຈົ້າອາດຈະເຫັນວ່າພວກເຮົານີ້ເອົາປາແດກແລກຊ້າງບໍ ອາດຈະເຫັນວ່າພວກເຮົາເອົາປາແດກແລກຊ້າງມາ ກໍເລີຍເຫັນໃຈ ແລ້ວກະຂອບໃຈທຸກໆຄົນອີ່ຫຼີທີ່ລໍຖ້າເປັນກຳລັງໃຈເຮົາໃນໄຟນີ້ ຈະເກັບປະສົບການສຳລັບໄຟນີ້ເຮັດໃຫ້ຕົວເອງດີຂຶ້ນເມືອໜ້າເລື້ອຍໆເລີຍ ຈົນໄດ້ເຊັນສັນຍາ ຊ້ອມເຊັນໄວ້ແລ້ວໃດ ເພັດນ້ຳໂຂງດອກ ຊ້ອມເຊັນໄວ້ແລ້ວ. ເອົາ งั้ນສັກກີ່ໄຟຄັບ ສັກກີ່ໄຟ ສັກກີ່ໄຟ? ໃກ້ລະ. ສັກກີ່ໄຟ? ເອົາເປັນຕົວເລກເລີຍ. ຕົວເລກ. ເອົາແບບໝັ້ນໃຈເລີຍ ກີ່ໄຟ? ຂໍອີກໄຟໜຶ່ງ. ອີກໄຟໜຶ່ງນະ ໄຟໜ້າພວກເຮົາຈະຕິດຕາມຄຸນນະ ຫວັງວ່າຄຸນຈະໄດ້ນະຄັບ. ໂອເຄ ຂອບຄຸນມາກຄັບ. ໂອ້ຍ ຂອບໃຈຫຼາຍໆ ຂອບໃຈຫຼາຍໆ ຂອບຄຸນມາກຄ່ະ ຂອບຄຸນຄ່ະ ຂອບຄຸນຄ່ະ. ເຮີ້ຍ ດຽວຂໍ